အားလုံးဝမင်္ဂလာပါ UKMST ရဲ့ Facebook နဲ့ YouTube Channel ကနေကြိုဆိုပါရစေ။ဒါအခုကျွန်တော် Breaking News တပုတ်အနေနဲ့ဗာတက်လာလဲဆိုတော့ကျွန်တော်တို့ဒါအင်္ဂလန်မှာနေတဲ့လူတွေအတွက်သတင်းကောင်းပေါ့။အဲ့ဒါဗာလဲဆိုတော့ UK မှာ2028မှာ Euro ပြိုင်ပွဲကြီးကိုကျွန်တော်တို့အင်ရှင်ဖြစ်လက်ခံကျင်းပခွင့်ရပြီဆိုတဲ့အချက်ပဲ။ Euro 2028က UK နိုင်ငံနဲ့ Ireland တို့ပူးတွဲအင်ရှင်ဖြစ်ကျင်းပခွင့်ရမှာလည်းဖြစ်တယ်။ဆိုလက်ရှိချိန်ကယူကေဆိုရင်ကျွန်တော်၄နိုင်ငံပါတယ်အင်္ဂလန်ရယ်စကော့တလန်ရယ်မြောက်အိုင်ယာလန်ရယ်ဝေးစ်ကဒီ၄နိုင်ငံရယ်ပြီးတော့မှမိန်းအိုင်ယာလန်နိုင်ငံဖြစ်တဲ့အိုင်ယာလန်ရယ်စုစုပေါင်းဒီ၅နိုင်ငံကပူးတွဲကျင်းပမယ်တဘောပဲအခုလောလောဆယ်မှာကျွန်တော်တို့ Sky Sport မှာဖော်ပြထားတဲ့သတင်းတပုတ်အရဆိုရင် UK နဲ့အိုင်ယာလန်ကပထမတော့ကသူတို့ကကမ္ဘာဖလားကိုသူတို့ကပူးတွဲရှောက်ဖို့လှုပ်တာ2030ခုနှစ်ကမ္ဘာဖလားပြိုင်ပွဲကြီးကို UK နဲ့အိုင်ယာလန်ကပူးတွဲရှောက်ဖို့လှုပ်ခဲ့တယ်ပြီးတော့မှကမ္ဘာဖလားပြိုင်ပွဲကိုရှောက်တာထက်ဥရောပဖလားပြိုင်ပွဲကိုရှောက်တာကပိုပြီးတော့အဆင်ပြေလာနိုင်တယ်လို့သူတို့ဆုံးဖြတ်ပြီးတော့ကမ္ဘာဖလားပြိုင်ပွဲရှောက်မဲ့အစီအစဉ်ကိုရုတ်သိမ်းပြီးတော့သူတို့ကယူရို2028ကိုပဲသူတို့ရှောက်တော့မယ်ဆိုပြီးဆုံးဖြတ်လိုက်တယ်ဆိုတော့အင်္ဂလန်က2018ကမ္ဘာဖလားပြိုင်ပွဲကြီးကိုဝင်ရောက်ရှောက်ခဲ့မှုတဲ့အတုံးကအင်ရှင်ဖြစ်ဒါပေမဲ့လည်းပထမအဆင့်မဲပေးမှုမှာတည်းသူတို့ထွက်သွားရပြီးတော့2018ကမ္ဘာဖလားမှာရုရှားကအင်ရှင်ဖြစ်ဆက်ဘလက်တာတို့ကရွေးလိုက်တယ်အဲ့နဲ့အင်္ဂလန်ကဘာပြိုင်ပွဲမှာမလျှောက်တော့ဘဲနဲ့နေရင်းကပြီးခဲ့တဲ့ယူရိုမှာတော့သူတို့ဥရောပတိုက်လုံးမှာကျင်းပတဲ့ပြိုင်ပွဲကိုသူတို့ဝင်လျှောက်ရင်းနဲ့မှဝမ်ဘလီကွင်းက semi final final နဲ့ပွဲစဉ်တော်တော်များများကျင်းပခွင့်ရတယ်အခုလောလောဆယ်မှာ UK ပေါ့ဗျာအဓိက UK ဆိုတော့ကျွန်တော်ခုနပြောလဲပေါ့ United Kingdom ပေါ့ United Kingdom နဲ့မှာအင်္ဂလန်ရဲ့မြောက်အိုင်ယာလန်ရဲ့ Scotland ရဲ့ Wales ရဲ့ဒီ၄နိုင်ငံပေါင်းထားတဲ့ UK ကတစ်ဖက်က Ireland နဲ့တွဲပြီးတော့ဒီ Euro 2028ပြိုင်ပွဲကိုကျင်းပမယ် Euro 2024ပြိုင်ပွဲက Germany နိုင်ငံကအင်ရှင်ဖြစ်ကျင်းပခွင့်ရထားပြီဆိုတော့2016ကပြင်သစ်2018ကနိုင်ငံဆုံး2020ကနိုင်ငံဆုံးနဲ့2024ရဲ့ GMD အခု2028ကြာတော့ UK ကအင်ရှင်ဖြစ်လက်ခံချေဖို့ရှောက်တော့မယ်ဆိုတော့ UK နဲ့ Ireland ပါမယ်အခါအင်္ဂလန်တို့တော့ဒါကံကောင်းတယ်လို့ပဲပြောမလားစဉ်းစားစရာပေါ့ဆိုတော့ကျွန်တော်ပြန်ကြည့်တဲ့အခါအခုလောလောဆယ်မှာဘာတွေ့ရလဲဆိုတော့အင်္ဂလိပ်ဘောလုံးလောကမှာနိုင်ငံတကာပြိုင်ပွဲကြီးတွေကိုသူတို့တော်တော်လေးကျင်းပခွင့်ရတယ်အမှန်တိုင်းပြောရင်ဗျာဒါ UK ရဲ့အတိုင်းအတာတစ်ခုကျွန်တော်ပြောပြမယ် UK ဟာဒါအင်္ဂလန်နိုင်ငံအတွင်းမှာရှိတဲ့အားကစားပြိုင်ပွဲတွေတော့ကျွန်တော်တို့ဘောလုံးလောကမှာတော့တသင်းနဲ့ထွက်တာပေါ့ဗျာကမ္ဘာဖလားမှာဆိုရင်အင်္ဂလန်ကတသင်းထွက်တယ်ဝေးစ်ကတသင်းထွက်တယ်မြောက်အိုင်ယာလန်တသင်းထွက်တယ်စကော့တလန်ကတသင်းထွက်ပေမဲ့နိုင်ငံတကာအားကစားပြိုင်ပွဲတွေကိုသွားပြိုင်လို့ရှိရင် Great Britain ဆိုတဲ့ပုံစံမျိုးနဲ့ထွက်တယ်သူတို့ခေါ်လာတော့ Team GB လို့ခေါ်တာပေါ့ဗျာ Team GB ကအမြင်နဲ့တသင်းနဲ့ပဲထွက်တယ်ဆိုတော့ဒါဗြိတိန်ကျွန်းစုထဲမှာရှိတဲ့နိုင်ငံ၄နိုင်ငံပေါင်းတာကိုဒီမှာ home nation လို့ခေါ်တယ် home nation က၄နိုင်ငံရှိတယ်ကျွန်တော်ခုနပြောတဲ့အင်္ဂလန်ရယ်စကော့တလန်ရယ်ဝေးစ်ရယ်မြောက်အိုင်ယာလန်အဲ့၄နိုင်ငံဟာ Olympic အားကစားပြိုင်ပွဲဒီမှာပဲဖြစ်ဖြစ်တခြားသောအားကစားပြိုင်ပွဲတွေမှာ Great Britain ကိုစားပြု Team GB ပဲပုံစံနဲ့ပဲပုံစားပြုထွက်တယ်ဒါကြောင့်ကျွန်တော်တို့ကြည့်လိုက်ပြာ Olympic အားကစားပြိုင်ပွဲတွေတော်တော်များများ Olympic ပြိုင်ပွဲတွေမှာဘောလုံးအသင်းထွက်တာနည်းတယ်ဘာကြောင့်လဲဆိုတော့ဘောလုံးအသင်းကတောင်တောင်ကုန်ကသူတို့ညှိလို့မရတာဥပမာထားပါတော့ဗျာပြီးခဲ့တဲ့2012ခုနှစ်ကလန်ဒန်မှာကျင်းပခဲ့တဲ့လန်ဒန် Olympic ပြိုင်ပွဲမှာ Great Britain အမျိုးသားဘောလုံးအသင်းထွက်ခဲ့တယ်ဘာကြောင့်လဲဆိုတော့သူတို့အင်ရှင်လုပ်တဲ့အခါမှာ Wales ဆိုဘာတို့ဒီနိုင်ငံတွေအစုံကဒီ၄နိုင်ငံကကစားမတွေရွေးတဲ့အခါမှာအများကြီးအပြားအင်္ဂလိပ်ကဘောလုံးသမားကောင်းနေများတော့အင်္ဂလန်ကတော်တော်များများရွေးကြတယ်ဒါကို Scotland ကလည်းသဘောမကျဘူးတဖက်က Wales ကလည်းသဘောမကျအိုက်တော့မှမရ Ryan Giggs တို့ Bellamy တို့Daniel Sturridge တို့ပေါ့တော်တော်လေးပါတယ်ဒါပေမဲ့ Great Britain အသင်းပေါ့ Team GB က Quarter Final မှာရှုံးသွားတယ်ကိုရီးယားကိုရှုံးပြီးသူတို့ထွက်သွားတယ်အဲ့တော့က Champion က Mexico ပြဒါ Final မှာ Brazil ကိုနိုင်ပြီးတော့ Champion ဖြစ်တယ်2016မှာ Brazil ကထပ်ပြီး Champion ဖြစ်ပြီးတော့လက်ရှိအချိန်ကြီးတော့ဒါ Britain အတွက်နောက်ထပ်အခွင့်အရေးပေါ့ကျွန်တော်မှတ်မှတ်ရရ2018ခုနှစ်ကမ္ဘာဖလားပြိုင်ပွဲအတွက်ကျွန်တော် UK ကအဲ့တော့ကရှောက်တုံးက2016ခုနှစ်ထင်တယ်2016လား15လား something like that ပဲဗျမျိုးလေကောင်းပါကျွန်တော်သွားတော့တကယ်ကို projector တွေအပြည့်နေတော့ကျွန်တော်သေချာပြင်ပြီးတော့ကျွန်တော်တို့ voting system နဲ့ရွေးတဲ့နေ့မဲပေးကြတယ်ဗျအဲ့တော့အင်္ဂလန်ကိုဥရောပမှာလေအင်္ဂလိပ်ကိုတော်တော်မုန်းကြတယ်ဗျဒါဥရောပတိုက်လုံးမှာအင်္ဂလိပ်ကိုမုန်းတော့ဘာဖြစ်လဲဆိုတော့တကယ်တော့မဲပေးတဲ့ခါမှာ FIFA ရဲ့ executive committee အဖွဲ့ဝင်တွေမှာအင်္ဂလန်လူမျိုးတယောက်ရှိတယ်သူတယောက်ပဲသူတမဲပဲရပြီကျန်တဲ့မဲတွေအကုန်ရှုံးနေအဲတုန်းက2018ခုနှစ်ကမ္ဘာဖလားပြိုင်ပွဲရဲ့2022ကမ္ဘာဖလားပြိုင်ပွဲဖြစ်တဲ့နှစ်ခုလုံးကို FIFA ကရွေးတဲ့အချိန်မှာမဲရသွားတာကရုရှားနိုင်ပြီးတော့ဟိုဘက်ကကတာနိုင်သွားတယ်အဲတုန်းကအင်္ဂလန်ကအင်ရှင်ဖြစ်လက်ခံကျင်းပဖို့လုံတုံးကဘာပါလဲဆိုတော့အဲတုန်းက Portugal နဲ့ Spain နဲ့ပူးတွဲနိုင်ငံရဲ့ Netherlands တို့ Russia တို့ England တို့ပါတဲ့ခါမှာအင်္ဂလန်ကပထမဆုံး round 1ပါတယ်တမဲပဲရတယ်သူတို့တွက်ထားတာပေါ့အဲတုန်းကရုပ်သံမှာတွက်တာပေါ့ဘေးမန်ပါကသူတို့ဘေးမယ်နဲ့ဘယ်နှမဲရမယ်ဘယ်နှမဲမယ်တကယ်တမ်းရတဖဲပဲရအဲ့ဒါတော့မှကိုယ့်ရဲ့ executive member ကိုပါလို့ကိုကကိုမဲကိုပြန်ပေးတာအဲ့လိုမျိုးပေါ့ UK ကိုတော်တော်များများကမုန်းကြတယ်ဗျာဘာကြောင့်လဲဆိုတော့အင်္ဂလိပ်ဘောလုံးလောကကဘောလုံးပြိသက်တွေရေရင်းလုံးကဘောလုံးလူရန်ကားတွေများလို့အင်္ဂလိပ်တီကတော်တော်များများမကြိုက်ကြဘူးဗျာဥရောပမှာတော့ပြီးခဲ့တဲ့ယူရိုတုန်းကဆိုတာရကပဲဥရောပတိုက်လုံးကအီတလီကိုအားပေးတယ်အင်္ဂလိပ်လူမျိုးတွေပဲအင်္ဂလန်ကိုအားပေးတာ
สกอตแลนด์เอาอังกฤษมาจ่ายอยู่ยะแต่ชิ้นชิ้นเปล่าจีโน่เล่ามาสกอตติชต้องยังเราชีดตัวบริติชเล่ามาเปล่าเนี่ยตัวสกอตติชไปสกอตติชไปไม่เอาบริติชลูกมีอยู่ที่ไปเล่มข้ามบริติชพัสดุการท้าที่ได้เอาตัวสกอตติชไปตัวอ่ะตัวเบียร์จีน่าอะไรมีอยู่บ่แต่แต่ไปบ่สรุปแล้วชีมา UK อุตสาหเนี่ยลีนังแกนเนี่ยไอร์แลนด์ปาวิโดนนัทเอาเนสเซชยูโรเปียนโมจิโกและขันจีบ้าคนยามเองสรุปคุณล้อเสียมาอังกฤษก็บอลงกุญจีพีเดวันบลีกุญจีก็ตะเก้กูทูจ้าเดปัวเซนมีอาจีและขันจีบ้าคนยามท่าเดหลังแม้จวนลาติเอเนี่ยมาอิตาลีเลวิสเอเนี่ยอาร์เจนตินาเอเนโอเย่ไตจีนาไตเย่แชมเปี้ยนนัทิงกูยูโรป้าบอลงพูดจบยูริฟ้ากันนี่แต่จีบ้าบุตั้มไปท่าเดดีกว่าบาเลสุดโอ้โหตลอดการแชมเปี้ยนนี่บอลงเวกูที่วัชชากันนี่ปัวชูไลเดชการสู้ตอนนี้เป็นอังกฤษกูเรียนกับเปียโนดิจิมบาทารีพีเดตัวเจ้าบิโรแชมเปี้ยนลีกันนัชชีเอ็นนี่มาจิมบามาพีโดตัวนี้เนี่ยนอกจากเปียโนดิคู่กูต้องยังชาร์จมาไม่ลุกเชื่อมไอ้ตัวเจ้าเปียโนเล่นนี่เนี่ยตัวก็โอเคอังกฤษมาเป็นเนี่ยเปอร์สกูปีเลยจ้ะสู้ดีเจงาคู่ล้อเสียมาอุยอบาแชมเปี้ยนอิตาลีเนี่ยตาอเมริกาแชมเปี้ยนอาร์เจนตินาดูก้าจอนลาเดียนเนี่ยมาวันเปลี่ยนกุญจีมาตัวนั้นติงเย่ทิ้งได้สู้ด้วยกูปัตมาซงจิจิมบามะดับยิงอังกฤษฮะนิชเน่กุญพีเดวันเปลี่ยนกุญจีก้าเนี่ยท้าวนั้นเสียงาแชมเปี้ยนลีบุลุเวกูเลยเอเชียพีจิมบากุญยาท่าดิสู้วันเปลี่ยนก้าท้าวกูกูเซนเนี่ยมาแชมเปี้ยนลีบุลุเวกูจิงจิมบากุญยาเลยพี่อ๋อเนี่ยท้าวเนี่ยเสร็จคู่เนี่ยมาบุลุเวกูจิงจิมบากุญยาเลยเราหน้าท้องเนี่ยสังหารคุณเนี่ยมา FAT ท้องเนี่ยเนี่ยเบาตียังอาเซียตีตัวตัวกูออนาปีเนี่ยเนี่ยจริงจริงเบาอย่างสโนว์อังกฤษเนี่ยโอ้โหลูกเวกุ้งกุ้งตัวโตกูจริงเบากว่าอย่างท่าละตัวด่าอังกฤษบอลโลกาตัวโตอ่ะไต่หน้าคุณดีกงเสียเก้าเมย์ทั้งบ้านเลยอังกฤษกูมาใจด่าท้าวยูเคกูมาใจด่าเลยอันยาจีเบ้เราสู้อังกฤษก็ไอ้ชิพจริงเบากว่าเนี่ยอย่างเปลี่ยนเบื่อกันยูโร90บอลท้องกูจะเช่ามาเราสู้จริงเบากว่าอย่างไอ้ดาวเบย์มาไหนกันละเส้นเปลี่ยนเบื่อสูรุปีเกเรชูรูมาตัวโบลูเวกเปลี่ยนจริงเบากว่าอย่างเลยทั้งแต่ชาติชาติเราไปนี่เราไม่ชิบูบาบีพี่พี่ด่าอังกฤษเนี่ยยูเคตัวเกลูยูโรปีไอ้บอลนัทเอาเนี่ยเสียชิ้นบางวันใหญ่เนาะจิโนโรตัวโตไต่หน้าคู่ดีช่วยไปหมดเนาะเอาเลยสกูดีมาชีเดคาพี่เดทเจ้าก็บอลลูบอยเด็กกูจีกุนยามีปีไอ้บอลจิ้นบางวันใหญ่เลยขามาพี่จิโนเย่ตัวจิโนเนี่ยมีกูเปลี่ยนโอเคไนซ์ลูกเจ้าขามาแต่ชาติในเงี้ยดีกาอังกฤษจะปูเก้าเนี่ยลูกจิโนขันซ้ายอย่างอุมาเปลี่ยนเปล่าอังกฤษมาลูกเด็กแชมเปี้ยนลีกปีไอ้บอลจิโนไม่แม้กูลูกไล่บอลลูบอยจิ้นบางเนี่ยเฟสติฟัลสุดวิโดแชมเปี้ยนลีกเนี่ยปัตตานีอำนาจใหญ่เลยเลือดเด็ดปั้นเจียมยาไฮเปอร์คอนาสูเรปั้นเจียมยี่เนี่ยมาเลือดเด็ดแต่เป็นเพื่อนจีนอ่ะก็ตัวว่าบาบวยมันมาเปียบอุมาเปียบแชมป์ลีกมาเลือดเด็ดป่วยที่บาลีมาเลือดเด็ดป่วยแต่ตอนนี้เนี่ยแชมเปี้ยนลีกบุรุษมาตันยามุตันยามาตัวก็บอลงเว็บเปียบปีตัดดิบอลุเวลมาบวยเนี่ยดูมันไหนเนี่ยดูดีกว่าตัวโปรเจต้าจีเนี่ยเปียบอังกฤษก็ไปทอมมาไม่ลงไอ้เจ้ากูจะโน้ตตัวตัวผมมันจ่าไอ้เจ้าบาดีกองเนี้ยลงยูยูจ้าวิโดเบทอมมาไม่ลงวิสมาลงเด็กกาที่มาลงเด็กนะท้าวสักโคแชมเปี้ยนลีกบุรุษเลยจีโน่จีบูเลยไอ้มาเลยบาหมาไม่ลงเพราะฉะนั้นไอ้เช็คก็รอดได้บิโออังกฤษเนี่ยลบบงการบุกข้างหน้าเรียจนติดตัวมันจ้าจนว่าจะช้าในเงินมาเลยจนตัวจีบูดอ่ะแต่แกเนี่ยอังกฤษมาลูกคนยาบิสุยตัวว่าหัวเจ้าลูกมาลูกว่าเดียวเจ้าลูกมาลูกว่าหัวเว่ยเลยมาพิอาบุตัวว่ายกแต่งอาเป็นจีไกเนี่ยคนเนี่ยมาจีจียกแต่งจีอะไรบิโอดูเรียมยาจีกูสู้บิโอเต็นยาเนี่ยมาพูดจะทำให้พิอาเรลูกมันลบบุไอ้เช็คก็รอดจนมันจ่ายบุบอ่ะบาบีเป็นนักเท่านั้นเสียชียูโรปีไอ้บัวจีกูรอบริเตนในเงินเนี่ยทีมใหญ่เมื่อวานเอเชียพิลลูบูจูดาบิโรมาตุนนูทัวดอนเอร์เจ้าตาอังกฤษยูเกตคู่เวชันอบาร์เอตาปีนี้ตัดดินเนี่ยบลูมินจ้าเลยตาคู่ยันยีลิลูกคู่มามาวยามาเชฟิจาบาลูจีดิตมาเร่จีโรบงเอาอย่างนี้